ມີພີ່ໆທຸກຄົນນະຄັບ ສອບຖາມຜົມເຂົ້າມາຫຼາຍວ່າ ອາການຂອງນາງເປັນຈັ່ງໃດແດ່ ດີຂຶ້ນຫຼາຍລະບໍ່? ກະມາຕອບໃຫ້ເລີຍຄັບ ມື້ນີ້ອາການຂອງນາງກະດີຂຶ້ນຫຼາຍແລ້ວ ຫຼັງຈາກທີ່ກິນຢາຕາມໝໍສັ່ງ ແລ້ວກະສີດຢາໄປໜຶ່ງເຂັມ ກະເລີ່ມຕີງແຂນໄດ້ແດ່ ເລີ່ມເຮັດນັ້ນເຮັດນີ້ໄດ້ແດ່ ແຕ່ບໍ່ຮູ້ວ່າກັບໄປເຮັດງານນາງຊິເຮັດໄດ້ຄືເກົ່າບໍ່ ເພາະວ່າມັນຍັງຂັດໆເຄືອງໆຢູ່ ມັນບໍ່ທັນເຊົາດີປານໃດນັ້ນນາ. ມື້ນີ້ຜົມກະໄດ້ໄປເຮັດໂອທີນັ້ນນະຄັບ ນາງໄດ້ຢູ່ຫ້ອງ ອາການເລີ່ມດີຂຶ້ນ ເຫັນຫ້ອງມັນຮົກສົກກະປົກ ເພິ່ນກະມາເກັບມາກວາດໃຫ້ຫັ້ນລະ. ຜົມໄປເຮັດໂອ ນາງຢູ່ຫ້ອງ ນາງກະທຳຄວາມສະອາດຫ້ອງ ກະເໝືອນເຮັດງານຄືກັນນັ້ນລະ. ທຳຄວາມສະອາດຫ້ອງ ບໍ່ແມ່ນວ່າມັນບໍ່ເມື່ອຍເດີທຸກຄົນ ເມື່ອຍຄືກັນ. ຕອນນາງໄປເຮັດໂອ ຜົມກະທຳຄວາມສະອາດຫ້ອງລໍນາງຄືກັນ ເວລາຜົມໄປເຮັດໂອ ນາງກະທຳຄວາມສະອາດລໍຜົມຄືກັນ ບໍ່ປ່ອຍໃຫ້ຫ້ອງຮົກ. ກັບມາຈາກເຮັດງານເມື່ອຍໆນີ້ ເຫັນຫ້ອງສະອາດ ເຫັນຫ້ອງຫອມໆນີ້ ມັນຫາຍເມື່ອຍເລີຍແຫຼະ. ຄູ່ຂອງຜົມກະໃຊ້ຊີວິດແບບນີ້ລະ ຄອຍຊັບພອດກັນ ດູແລກັນຕະຫຼອດ. ເວລາຜົມເມື່ອຍອີ່ຫຼີ ນາງກະຊິມາຄອຍເຮັດແບບນີ້ລະໃຫ້ ເວລານາງເມື່ອຍອີ່ຫຼີ ນາງເຮັດບໍ່ໄດ້ ຜົມກະຊິມາຄອຍເຮັດແບບນີ້ລະ. ບໍ່ໄດ້ແບ່ງແຍກວ່າພໍ່ບ້ານ ຫຼື ແມ່ບ້ານນະຄັບ ໃຜວ່າງກະເຮັດ ໃຜບໍ່ເມື່ອຍກະເຮັດນັ້ນນາ. ມື້ໃດຜົມເມື່ອຍແຮງ ຜົມກະບອກນາງຄືກັນວ່າ ຜົມເມື່ອຍແຮງ ຜົມເຮັດບໍ່ໄດ້ ນາງກະມາເຮັດໃຫ້. ແຕ່ສ່ວນມາກນີ້ນາງຊິຕຽມໄວ້ໃຫ້ຜົມເບິດເລີຍລະທຸກຢ່າງ ບໍ່ວ່າຊິໄປເຮັດງານ ບໍ່ວ່າຊິອີ່ຫຍັງ ເວລານາງບໍ່ໄດ້ໄປນຳນີ້ ນາງຊິຄອຍຕຽມນັ້ນຕຽມນີ້ໄວ້ໃຫ້ຄືເກົ່າ. ກະມີພີ່ໆບາງຄົນເດ້ ທັກເຂົ້າມາສອບຖາມຜົມວ່າ ບໍ່ມີໝູ່ບໍ່ ຄືຢູ່ແຕ່ນຳເມຍແທ້? ຖາມວ່າມີໝູ່ບໍ່ຢູ່ນີ້ ກະພໍມີຢູ່ ແຕ່ວ່າກະບໍ່ໄດ້ໄປຫາໝູ່ນະຄັບ ເລືອກທີ່ຈະຢູ່ນຳກັນມາກກວ່າ. ວັນຢຸດນີ້ກະບໍ່ຄ່ອຍໄດ້ໄປຫາໝູ່ນະ ກະຢູ່ນຳກັນ ນອນຫຼິ້ນຢູ່ຫ້ອງ ຫຼືວ່າຊວນກັນໄປທ່ຽວປະມານນີ້ລະ. ຄູ່ຂອງຜົມກະໃຊ້ຊີວິດລຽບງ່າຍ ຜົມບໍ່ໄປໃສ ນາງກະບໍ່ໄປໃສຄືກັນ. ກະອາດຈະນິດໄສ ຫຼື ທັດສະນະຄະຕິຄືກັນກະໄດ້ນະຄັບ. ຜົມນີ້ມັກຢູ່ຫ້ອງເດ້ ເວລາວັນຢຸດບໍ່ຄ່ອຍໄປໃສ ຖ້າເມຍບໍ່ຊວນໄປນະຄັບ. ຖ້າເມຍຊວນໄປ ພາເມຍໄປເບິດ ຄັນເມຍບໍ່ຊວນໄປໃສນີ້ ກະພາເມຍນອນຫຼິ້ນຢູ່ຫ້ອງນີ້ລະ ບໍ່ໄດ້ໄປໃສ. ອາດຈະບໍ່ໄດ້ເຮັດຫຍັງເດ້ ນອນຫຼິ້ນຜ່ອນຄາຍຊື່ໆ ໄດ້ຫຼິ້ນໂທລະສັບນຳກັນ ໄດ້ນັ່ງກິນເຂົ້ານຳກັນ ພູດຄຸຍກັນເລັກໆນ້ອຍໆ ກະສ່ຳນີ້ກະມີແຮງພໍໄດ້ເຮັດງານມື້ຕໍ່ໄປແລ້ວລະ. ບໍ່ໄດ້ມີອີ່ຫຍັງຫຼາຍຫຼອກຄູ່ຊີວິດເນາະ ຂໍແຄ່ເຂົ້າໃຈກັນ ພູດຄຸຍກັນເລື່ອງທີ່ມັນຂ້ອງໃຈກັນເລັກໆນ້ອຍໆ ກະສາມາດພູດຄຸຍກັນໄດ້. ປັບໝ່ອງນີ້ນະ ໝ່ອງນີ້ມັນບໍ່ໂອເຄ ກະເລີຍພູດຄຸຍກັນໃຫ້ມັນຮູ້ເລື່ອງຕອນອາລົມດີເດ້. ເວລາເວົ້ານະ ບໍ່ແມ່ນເວົ້າຕອນອາລົມເສຍ ມັນແຮ່ງຊິຖຽງກັນອີກ.